ນະໂຍບາຍທີ່ຈະມອບໃຫ້ກັບພີ່ນ້ອງເດັກໆຂອງເຮົານະຄັບ ທີ່ຮຽນເກັ່ງ ໂດຍເຮົາຈະມອບທຶນການສຶກສານະຄັບ ໃຫ້ກັບເດັກໆທົ່ວທັງປະເທດ 2,400 ທຶນການສຶກສາຄັບພີ່ນ້ອງຄັບ. ໂດຍທຶນແລກ 1,200 ທຶນ 1,200 ທຶນແລກຈະສົ່ງໃຫ້ເດັກໆທີ່ຮຽນເກັ່ງໄດ້ເຂົ້າຮຽນມັດທະຍົມທົ່ວທັງປະເທດ. ສ່ວນເລື່ອງທີສອງ 1,100 ທຶນ ຈະໃຫ້ເດັກໆນັກຮຽນນະຄັບ ໄດ້ໄປຮຽນໃນມະຫາໄລໃນປະເທດໄທ. ອີກ 100 ທຶນ ຈະສົ່ງໃຫ້ນ້ອງໆເດັກໆນັກຮຽນໄປຮຽນຕ່າງປະເທດ. ດີບໍ່ຄັບພີ່ນ້ອງຄັບ? ໃຫ້ລູກຫຼານຂອງເຮົາທີ່ຮຽນເກັ່ງແຕ່ຂາດໂອກາດ ສົ່ງເຂົ້າໄປໃຫ້ເຖິງຝັ່ງຝັນ. ດີບໍ່ພີ່ນ້ອງຄັບ? ເຂົາຈະໄດ້ນຳຄວາມຮູ້ກັບມາພັດທະນາປະເທດຊາດ ກັບມາດູແລທຸກໝູ່ບ້ານທົ່ວຊຸມຊົນຂອງປະເທດໄທ. ຕາບໃດຟ້າບໍ່ປີ້ນ ດິນບໍ່ແຕກເປັນໂພງ ດົງບໍ່ກາຍເປັນສາ ໄຮ່ນາບໍ່ເປັນແກ່ງ ກົກສະແບງບໍ່ກາຍເປັນກົກບັກພ້າວ ລາວກັບໄທຍັງທ່ຽວທ່ອງ ແມ່ນ້ຳຂອງຢູ່ກັ້ນຕັນໜ້າຊິລ່ອງລອຍ ອ້ອຍຍັງຫວານຈັ່ງອ້ອຍ ແມ່ນບໍ່ປ່ອຍໃຫ້ລອຍໜີ. ພາກຄະວັດ ສີສຸລະພົນ ເບີ 4 ຊິຍອມໂສພັດທະນາເມືອງບ້ານ ບ່ອນໃດກັນດານເພິ່ນຊິອົດສາສູ້ພັດທະນາເພື່ອພໍ່ແມ່. ບ່ອນໃດຜິດຊິຊ່ອຍແກ້ ໃຫ້ເມືອງບ້ານຮຸ່ງເຮືອງ ແຕກແສງໜ້າ ມາກໄປ ສັນເດີ ເພື່ອໄທເດີ.